ອະລຸນສະຫວັດຕອນເຊົ້າ ສະຫວັດດີຕອນເຊົ້າ ຄຸນແມ່ເຂົາຕື່ນມາເຂົ້າສວນຈ້າ. ສະບາຍດີ. ໂດຍ ເຂົ້າມາຊິໄດ້ເຊື່ອງສຽມໄວ້ຢູ່ພີ່ນ້ອງນີ້ ເຫ່ຍຕະຫຼອດ. ຊິເຊື່ອງໄວ້ແຖວນີ້. ຂອງຂ້ອຍເຈົ້າໃສ່ໄດ້ສອງ ຂອງຂ້ອຍເຂົ້າໄປໃຊ້ງານເຖິງ ເດ ສຽບຢູ່ຜູ້ເດນະ ຄະລັອກຄະລັອກ. ຮະ ໂອ້ ສຽບ ແມ່ເຈົ້າມາລົກຖິ້ມເບິດຈັກນີ້ນະ ຕົ້ນໂຫລະພາເຮົາຢູ່ແຖວນີ້. ນີ້ ຈະມາຫາລົກເດີ ໂຫລະພາກຳລັງໃຫຍ່ ຊ່ວຍປູກທົດແທນຕອນນັ້ນຄົບຮອບປີນະ. ຜັກຂົມໄວ້ອ້ອມກົບ ໄວ້ອ້ອມຂຽດ ຜັກດ່າງຂົມນະ. ປີນີ້ຖ້າໄດ້ລົງໄປຫາຂຸດແຖວນາຕົວເອງຢູ່ພີ່ນ້ອງເອີຍ. ຫຼາຍຄົນກໍວ່າ ຈະເຮັດມາລາບບັນຍາກາດເກົ່າໆ ໄປຫາຂຸດຫາໂນ່ນຈ້າ ກໍແມ່ນຢູ່ດອກ. ຂຸດກໍໄດ້ ຫາຫູກໍບໍ່ແຊບ ຊິບໍ່ມີແຖວນີ້. ນາງໃສ່ພຸ້ນມື້ວານນີ້ພີ່ນ້ອງ ຈໍໝາກແລ້ວຈ້າ ຈໍໝາກແລ້ວນະຮະ ນີ້ ເຂືອເທດໜ້ອຍ ຈໍໝາກແລ້ວຈ້າ ຈໍໝາກແລ້ວ ໃສ່ພຸ້ນມື້ວານນີ້ຈ້າ. ນີ້ ທາງນີ້ກໍຊິໄດ້ກິນລະ. ບໍ່ໄດ້ເຮັດຄ້າງນະພີ່ນ້ອງເນາະ ຕ້ອງເຮັດຄ້າງຂຶ້ນ ເຮັດຄ້າງມັນມາຍຸມາຍະ. ອັນຍາຍດ້ວຍມາປູກ ແຕ່ນາງໃສ່ພຸ້ນມື້ວານນີ້. ແມ່ນ້ອງທຳປູກເຂົ້າໂພດ ລົງເຂົ້າໂພດ. ຜັກບຸ້ງກໍມັນເຖົ້າແລ້ວພີ່ນ້ອງເອີຍ. ອີບຸນກໍມາແຕ່ຫັກແຕ່ຫົດ ຫົດຜັກຫຍ້າ. ກົບແທ້ຊ້ຳຊິມັນຊິເຂົ້າເບົ້າເນາະພີ່ນ້ອງ ບໍ່ໄດ້ມາສະ. ຄັນມາສະກໍໄດ້ຜັກບົ້ງເຈົ້າຂອງເຕັມຢູ່ ແຕ່ຜັກບົ້ງເຖົ້າຫຍາບ. ບໍ່ໄດ້ມາເກັບຍອດມັນຂຶ້ນໄປໃຫ້ຍາຍອ້ອຍເນາະ. ແຖວນີ້ ສົງໄສຍາຍລວຍມາປູກຫຍັງພຸ້ນ. ລົງທົ່ງກ່ອນເດີພີ່ນ້ອງເອີຍ. ເຂົ້າໂພດຍາຍລວຍເລີ່ມງາມເດ້ພີ່ນ້ອງ. ນີ້ເດ້ ເລີ່ມງາມລະ ນາງໃສ່ພຸ້ນໃສ່ເປີຍ ສຸດທ້າຍກໍຊິໄດ້ກິນ ຖົ່ວດິນຂອງເພິ່ນນີ້ ເພິ່ນມາປູກຜູ້ດຽວເພິ່ນ ພີ່ນ້ອງເອີຍ. ຍາຍລວຍມາປູກຜູ້ດຽວ ມາປູກມາສະຄົນດຽວ ເຮັດຄູຄົນດຽວແນ່ ປ່ອຍເພິ່ນເຮັດແນ່. ໄດ້ແລ້ວເດ້ ໄຮ່ໜຶ່ງອອກເບິດແລ້ວພີ່ນ້ອງ ອອກເບິດແລ້ວຂອງນາງ. ໄຮ່ໝາກອຶເດ້ ໝາກອຶເນາະ ໝາກອຶ. ຜູ້ໃດພີ່ປູກມະເຢກມະຢາກທີ່ນີ້ນະ? ໂອ້ຍ ພີ່ນ້ອງເອີຍ ແລ້ວແຕ່ເພິ່ນຊິປູກ ໝ່ອງໃດເປັນຂຸມແມ່ນປູກ ໝ່ອງໃດເປັນຂຸມໆແນ່ກໍປູກຢອດລົງໄປ. ຂຸມໄຖແຫຼະ. ຖົ່ວດິນເຈົ້າບໍ່ນີ້ນະ? ປາດ ພີ່ເຈົ້າຄືມາປ່ອຍນ້ຳໃສ່ກະດອກກະເດຍແທ້. ໂອ້ຍ ມັນຊິບໍ່ເນົ່າບໍ່? ແຕ່ມັນກໍເນົ່າ ມັນຄືບໍ່ຄ່ອຍເກີດເນາະ. ເອີ ບໍ່ທໍ່ຂອງຍາຍລວຍຊ້ຳ ມື້ນັ້ນພີ່ນ້ອງບໍ່ຄ່ອຍເກີດຊ້ຳນີ້. ມັນເຮົາກໍອອກນະ ໃນຕົວເກົ່າມັນ ຕົວເຮົາປູກແລກນະ ມັນເອົາມາປູກແລ້ວມັນບໍ່ອອກ. ເອີ ແລ້ວມາປູກໃໝ່ນີ້ນະ ຮອດບໍ່ເກີດຊ້ຳພີ່ນ້ອງເອີຍ. ຕົວນີ້ກໍຍັງບໍ່ທັນອອກ. ມີດ້າມເບ້ຍນີ້ ຄູທັງຄູມີດ້າມເບ້ຍໜຶ່ງ. ຊິບໍ່ເມື່ອຍລ້າໆບໍ່ປີນີ້ ພັດແຫ້ງໜັກກວ່າເກົ່າອີກ. ເດ້ ເຂົ້າໂພດເພິ່ນກະ ເຂົ້າໂພດແຫຼ້ບໍ່ປີນີ້? ເຂົ້າໂພດແຫຼ້ບໍ່? ອັນນີ້ເພິ່ນປູກຕັ້ງແຕ່ກ່ຽວເຂົ້າແລ້ວ ແລ້ວບັດນີ້ນ້ຳໃນນາມັນແຊະ ແລ້ວເພິ່ນຂຶ້ນມາປູກຢູ່ຄັນ ກໍເລີຍຂຶ້ນໄດ້ລົງຄັນ. ອັນນີ້ກໍບໍ່ຮອດບໍ່ເກີດຊ້ຳເນາະ. ໂອ້ຍ ປູກໃໝ່ໄດ້ນີ້ນະ ຍັງບໍ່ອອກນະ. ເມື່ອຍຫົດນ້ຳແຕ່ນ້ຳໄດ້ແບບນີ້ເນາະພີ່ນ້ອງເອີຍ ຮອດບໍ່ເກີດຊ້ຳ. ນີ້ແຫຼະ ມັນບໍ່ໄດ້ແມ່ນງ່າຍຄືທີ່ຄິດນະຄະ. ຜູ້ໃດແນະນຳໃຫ້ປູກນັ້ນປູກນີ້ ປູກໄດ້ຢູ່ຈ້າ ມັນກໍເກີດແດ່ບໍ່ແດ່ ຕາຍແດ່ຕາຍນຳ. ຜັກກາດເພິ່ນ ຜັກກາດຊອມ ອັນນີ້ຜັກກາດດອກ. ນີ້ເດ້ ຈັກມື້ບໍ່ໄດ້ມາປິກຫຼິ້ນຊຸມແຊວກັນຢູ່ນີ້ເນາະພີ່ນ້ອງເນາະ. ຊວນຂະນາງສີ ບ່າວເອື້ອມານັ່ງແກງໜໍ່ໄມ້ສົ້ມຕຳຢູ່ນີ້ນະພີ່ນ້ອງນີ້. ນີ້ ສະເຫວີຍ ສະເຫວີຍນີ້ ໃກ້ສວນນີ້. ໂອ້ຍ ໃສ່ກະສອບ ໃສ່ກະສອບແລ້ວເອົາມາລົງຂຸມພີ່ນ້ອງເອີຍ. ບັດຍາມຝົນແລ້ວຍົກຂຶ້ນໃໝ່ບໍ? ເພິ່ນເອົາລົງມາໄວ້ເນາະ. ມັນນອນ ນີ້ເນາະ. ບັດຍາມຝົນກໍເອົາຂຶ້ນໃໝ່ ຍາມມັນຫ່ຽວເດ້. ເພິ່ນ ຕະກີ້ເພິ່ນປູກໃສ່ກະສອບຂ້າງຫັ້ນ ຂ້າງ ໃຜມາເຮັດເອົາເຍາະແຍະນີ້ທາງນີ້ ຄືເປັນຕາຊິບໍ່ງາມແທ້. ໃສ່ຂີ້ໝູໜ້ອຍບໍ່ເຮືອນນັ້ນ ຫາງກະບົງເນາະ ຫາງກະບົງ ເພິ່ນຫາງກະບົງພີ່ນ້ອງ. ອັນໝາກແຕງ ປີນີ້ຍອມຮັບເພິ່ນປູກພໍໄດ້ກິນພີ່ນ້ອງ. ແຕ່ເກົ່ານະປູກຢູ່ເດີ່ນຫຼັງເຮືອນເພິ່ນນະ ເພິ່ນກໍປູກເດ້ພີ່ນ້ອງເອີຍ. ປີນີ້ນະບໍ່ປູກຫຼາຍ ປີແລ້ວສວນຫຼັງບ້ານເພິ່ນກໍປູກຫຼາຍຢ່າງ ກໍເມື່ອຍ ຊິເວົ້າແລ້ວກໍບໍ່ພໍໄດ້. ມາ ບໍ່ພໍໄດ້ ພໍດີ ບໍ່ໄດ້ມີຄ່າ ປູກຫຼາຍກໍບໍ່ມີຕະຫຼາດລົງນະຄະ ບໍ່ໄດ້ມີຕະຫຼາດສົ່ງ. ຕະຫຼາດສົ່ງກໍຢູ່ໃນເມືອງພຸ້ນ ເພື່ອຊິຂີ່ລົດຖີບໄປຮອດ. ປູກແຕ່ພໍໄດ້ກິນພີ່ນ້ອງ ຕານນີ້ ພໍບໍ່ໄດ້ຊື້ເນາະ ບ້ານເຮົາເນາະ. ບ້ານເຮົານະບໍ່ໄດ້ວ່າໂນ່ນນີ້ນະ ໃຜເຫຼືອກິນແລ້ວກໍຂາຍ ຂາຍໄດ້ກໍຂາຍ ຂາຍບໍ່ໄດ້ກໍກິນ. ປີນີ້ເພິ່ນປູກແຄ່ຄອງດຽວພີ່ນ້ອງ ແຕ່ເກົ່າ ປີແລ້ວເພິ່ນປູກເປັນໄຮ່ພຸ້ນເດ້ ເປັນໄຮ່ນາ. ອັນໃດມັນກໍໂຄດນະ. ພຸ້ນ ໄປເບິ່ງແດ່ພຸ້ນນະ ສອງໄຮ່ນະ ກຳລັງຂຶ້ນນະ. ເຂົ້າໂພດຫຍັງນີ້? ອັນດຽວກັນນີ້. ອໍ ເພິ່ນລົງເຂົ້າໂພດແຫຼະ ອໍ ຢູ່ພຸ້ນ. ຂອງອະລຸນກໍແຫຼະ ເອົາມຶງແຫຼະລົງໄປບັດນີ້ ຂອງອະລຸນກໍແຫຼະໄດ້ນີ້ແຫຼະ. ຕາມັນຢາກຫ່າງ ແຕ່ມັນຂາຍດີແນ່ເນາະ ໃຜກໍຢາກຫັ້ນເດ້. ນັ້ນແຫຼະ ເຂົາ ອັນໂຕນີ້ນະ ເຂົາກໍເຄີຍກິນແລ້ວເນາະ. ແລ້ວເຂົາກໍບໍ່ທັນໄດ້ກິນແລ້ວເດ້. ເຂົາປູກປີນະກະໜ້າໄຮ່ດຽວ ແລ້ວມັນກໍບໍ່ສວຍອີ່ຫຍັງ. ສະຫຼຸບເພິ່ນກໍປູກເປັນຄູ່ທັງພີ່ສອງໄຮ່. ໂອ້ຍ ເມື່ອຍນຳນີ້ເດ້ພີ່ນ້ອງ ບັກຖົ່ວດິນນີ້ ຍ່າງຈົນເມື່ອຍ ຫາກໍເຫັນເບ້ຍດຽວນີ້ ໄຮ່ນາທັງໄຮ່ ເບິ່ງແນ່ ຕັ້ງແຕ່ຊິໄດ້ຊິດາແລ້ວ ມັນສົມຄວນເກີດຈົນງາມແລ້ວ ຂອງຍາຍລຸນກໍໄດ້. ອັນນີ້ຍັງບໍ່ໄດ້ຂຶ້ນຢູ່ ປ່ອຍນ້ຳໃສ່ກໍ ໂອ້ຍ ໃສ່ລົງທັງໄຮ່ພຸ້ນໄດ໋ພີ່ນ້ອງເອີຍ ກໍບໍ່ໄດ້ມາຢືນຫົດດອກ. ໄປລົງເຂົ້າໂພດແຫຼະ. ນີ້ກໍໄຮ່ໜຶ່ງ ບາງມື້ກໍເປັນຜົວມາຫົດ ບາງມື້ກໍເລີຍ ປີແລ້ວແທນເຂົາເຈົ້າ ເຂົານັ່ງແຫຼະມາປູກກັນເດີ ປູກແຕງໂມ. ປີນີ້ເຂົາບໍ່ລົງຄ່ະ ມັນຄົວຍາກ ເພື່ອຊິໄດ້ແຕງໂມກໍໄດ້ ເພື່ອຊິເປັນໝາກ ພໍເປັນໝາກເນາະ ຄົນມາຊື້ກໍ 10 ບາດ 20 ບາດ ກໍຕໍ່ຈົນປາກປຽກປາກສີກ. ຕອນຄົນຄົວເດ້ ປີນີ້ບໍ່ນາງ ແຕ່ເກົ່າຫ້າວພີ່ນ້ອງ ຫ້າວນັ້ນຫ້າວນີ້ ເຮັດຫຍັງກໍຕື່ນເຕັ້ນ. ຕົກມາປີນີ້ເມື່ອຍກ້າວແລ້ວເດ້ ກ້າວຫຼາຍບາດຫຼາຍເທື່ອແລ້ວ ມັນອາຍຸມັນກໍຫຼາຍເດ້ ແຕ່ທີ່ມັນແຮ່ງຊິດູເນາະ ຄືຄຸນແມ່ນະ. ຕົກມາປີນີ້ຍອມຮັບວ່າ ເຊື່ອຍຊາທຸກໆເລື່ອງ. ຫຼາຍຄົນກໍຍັງຖາມເຖິງເນາະ ຄືວ່າລະ ເວົ້າເຖິງເພິ່ນຜູ້ບ່າວກໍໄດ້ເນາະ ຫຼາຍຄົນກໍຍັງຖາມເຖິງ ກໍເປັນເລື່ອງທຳມະດາເນາະ ເພາະເຮົາເຄີຍຢູ່ນຳກັນ ເຄີຍມີຄວາມຊົງຈຳນຳກັນດີໆນະພີ່ນ້ອງ. ຫຼາຍຄົນເຄີຍເຫັນກໍຄິດເຖິງ ກໍເປັນເລື່ອງທຳມະດາ ກໍບໍ່ວ່າກັນ. ເຈົ້າກໍຖາມເຖິງ ຄວາມຮູ້ສຶກດີໆມັນກໍຍັງຢູ່ ແຕ່ເພິ່ນ move on ກັບນາງແລ້ວ ຕັ້ງແຕ່ລ່າສຸດພຸ້ນລະ ວິດີໂອຄໍກັນ ຖ່າຍຄລິບ ນັ້ນແຫຼະ ລ່າສຸດເລີຍແຫຼະ. ຫຼັງຈາກຫັ້ນກໍບໍ່ ຫຼັງຈາກຫັ້ນເພິ່ນກໍຄຽດໜ້າທີ່ໃຜມັນເນາະ ຄືເພິ່ນເວົ້າຫັ້ນແຫຼະ ທຳໜ້າທີ່ໃຜມັນໃຫ້ດີທີ່ສຸດ ເຫຼືອແຕ່ຄວາມຊົງຈຳນັ້ນແຫຼະຈ້ະ. ເຈົ້າຊິເກັບໄປເຮັດຫຍັງ? ລີບຕີນມັນແລ້ວ ຄັນສົ້ມ ລີບຕີນມັນເອົາໄວ້ນັ້ນໄວ້. ກະຊິວົນວຽນຢູ່ນີ້ ຜົມເບື່ອເດີພີ່ນ້ອງເອີຍ. ຖ່າຍໄປກໍຖ່າຍມາຢູ່ນີ້ແຫຼະ ກະຈອບເບິ່ງຄວາມກ້າວໜ້າຂອງຜັກນາງ. ຢ້ານຕາຈະບໍ່ງາມ ໃສ່ຂີ້ໝູແລ້ວກໍມາໃສ່ຂີ້ງົວອີກ. ຢ້ານທີ່ເພິ່ນບໍ່ງາມ. ຜັກກາດຍາຍລວຍ ກະຫວ່ານ ກະຫວ່ານໂພດ ຫວ່ານໂພ ຫວ່ານຈົນວ່າມັນຂຶ້ນບໍ່ໄດ້ພີ່ນ້ອງ ຄວາມບໍ່ຖີ່ ຈົນມັນແກ່ງໆ. ອັນນີ້ຜັກກາດດອກນາງຮອດບໍ່ຂຶ້ນນຳ ເສັດຫຼັງ ແລ້ວແຕ່ ບໍ່ຂຶ້ນກໍຊິຫາແນວມາປູກ ຊິເອົາເບ້ຍພວກນາງມາເສີມໃສ່ ເອົາຄະນ້າ ແຕ່ວ່າຄະນ້ານາງນີ້ຈະມາງາມແທ້ ຈີມໆເລີຍຈ້າ ຂຶ້ນຈີມໆເລີຍ. ຊິເອົາຈຸລິນຊີມາຫົດກ່ອນ ຈຸລິນຊີສັງເຄາະແສງນາງ ນາງເຮັດໄວ້ ມັນຊິໄດ້ຊັດຂຶ້ນຫັ້ນນະພີ່ນ້ອງ. ນີ້ເດ້ພີ່ນ້ອງ ຈຸລິນຊີສັງເຄາະແສງນາງທີ່ນາງເຮັດນະຈ້າ. ນີ້ເຮັດແຕ່ດົນແລ້ວລະ. ຊິໄດ້ໃຫຍ່ໄວໆ ເພີ່ມຈຸລິນຊີໃນໜ້າດິນ. ເຊັດໄວ້ອີກ ເຊັດໄວ້ກະປຸກໃຫຍ່ໆ ໃສ່ຖັງໃຫຍ່ໆ. ສ່ຳຊິໃຫຍ່ໄວບາດນີ້ ຫົດອາທິດລະເທື່ອລະເທື່ອນີ້ ຈວດ ໃຫຍ່ຈັກໜ້ອຍໜຶ່ງຊິບົງພີ່ນ້ອງ. ນາງມັກຜັດຄະນ້າໃສ່ໝູກອບນະ ແລ້ວຜັດກິນ. ໃຫຍ່ຈັກສ່ຳໜຶ່ງຊິໃຫ້ນາງຊີມເອົາ ເພື່ອຊິແລ້ວແຕ່ລະເຫງົ້ານະພີ່ນ້ອງເອີຍ. ຕ້ອງຈິກອອກນີ້ນະ ໃຫ້ມັນຊັດຂຶ້ນໃໝ່ນະພີ່ນ້ອງ. ຕ້ອງມາລີ້ອອກໃບເກົ່າມັນນະນະ. ບໍ່ລີ້ມັນບໍ່ຂຶ້ນ ນະ ບໍ່ລີ້ມັນກໍບໍ່ຂຶ້ນ. ຂຶ້ນຫົວ ຕ້ອງມາລີ້ໃບມັນ ມັນບໍ່ເປັນຫົວວ່າ. ນີ້ ສ່ຳພໍໄປເຮືອນໃຜ ເຂົ້າສວນຜູ້ໃດກໍລີ້ເອົາແດ່ໃບຜັກ ລີ້ເອົາແດ່ໃບຜັກ ຂອງເຂົາເຈົ້າຢາກໃຫ້ເຮົາລີ້ໃບຜັກເຂົາເນາະແມ່ເນາະ. ຂອງງົວຄືນອີກນັ້ນເດ້ ນີ້ ຕີນມັນ ຄັນມັນບໍ່ຂຶ້ນບໍ່ຊັດ ລູບອອກ ໄປຊິດູມາເກັບນະພີ່ນ້ອງເອີຍ ເພື່ອຊິແລ້ວແຕ່ເຫງົ້າ. ເລືອກເອົາເຄືອກໍມີ ຕອນຄ່ຳມື້ວານເຮົາຫົດບໍ່ໄດ້ໄດ໋ແມ່ທ່ານ ເຮົາຫົດ ເພື່ອນກໍບໍ່ມີເລີຍ ມັນຈະປູກກໍແຕ່ນ້ຳຖ້ວມ ສຽງໄຟເຕີດໆ ຢ່າມາຍັງຫົດຜັກຢູ່. ພີ່ນ້ອງຈ້າ ມັນໝີອຳລາພາຈາກກ່ອນເດີຈ້າ ສະຫວັດດີຄ່ະ ສະຫວັດດີທຸກທ່ານ ກຳລັງອາບນ້ຳ ກິນຂ້າວເຊົ້າກ່ອນນະຄະ. ປີນີ້ດອກໄມ້ ປີແລ້ວນາງປູກດອກໄມ້ທາງເຂົ້າມານີ້ ຍາວຢຽດ ປີນີ້ບໍ່ໄດ້ປູກຄ່ະ. ປູກແຕ່ຍາກນຳຝຸ່ນນຳປຸຍ ຝຸ່ນກໍຫາຍາກ ໄປຊື້ເຂົ້າສອບລະ 20 30 ບາດ 40 25 30.